ዳላ ዲበ ህሌኩም ሰላማትና ትከበቶ ሓይሳም ወሓይሳት መታቅብላትና ምን እለ እንደ ትሌና አክባር ለሰዓት ክንቃድምቱ ከሰልፍ ለዐባይ ርእሱ። ቃእድ ፖሊስ አቅሊም ምግብ እግል ስካን ምዴርያት ሰሚናር ወዳ። ዲብ አሎብ ለሀላ መክዘን ብሩድ ዲብ ሕፍዘት ፈርያት ሐርስ ፍገሪት ዐባይ ወደ ሀላ። እት ምዴርየት ስነይ መሻረከት አጀኒት ዲብ ረውዳት ዐቦት አርኤት። ምን አክባር ካርጅየ፣ ዴሽ ሩስያ ዮም ጽብሕ ምድር ዲብ ዩክረይን እበ ወደየ ህጁም ከሳር አዳም ወማል ጀሬት። ዓም እተይ ወጠን ቻይና እብ ሐድ 5 ምእታይት ክምሰል ዐባ ተሐበራ። ወአውስትራልያ ምስል ድወል ኤስያ ዲብ መጃል ጣቀት ለረከዘ ዕላቃት እግል ተዓብ ከድም ክም ህሌት ተአመራ። አዜ ህዬ ዲብ ተፋሲል አክባር ግንትዓዴ። ቃእድ ፖሊስ አቅሊም ምግብ እግል ስካን ምዴርያት ሰሚናራት ወዳ። ተፋሲሉ መንሱር ዕስማን እግል ትቀድሙ እግልናቱ። ቃእድ ፖሊስ አቅሊም ምግብ ሌተናል ኮሎኔል ግርማይ ገብረሚካኤል፣ እት ዮም 15 ወ16 አፕሪል እግል ስካን ምዴርያት ማይ ተመናይ፣ ዐዳገ ሐሙስ፣ ፐራዲዞ፣ አክርያ ወማይ አባሻውል ሰሚናራት ሀባ። ለሰሚናራት አግዳ ዲብ ዳፍዖት ጀራይም እብ ሸባብ ለጀረ ጀራይም ክምሰልሁማ፣ ዶር ሰዋልፍ ወመጅተማዕ ዲብ አስረቶት ጀራይም ለከምከመ ዐላ። እት ሰነት 2025 ወዲብ ሰልፋይ ርቡዕ ሰነት ናይ ሰነት 2026 እብ ደረጀት አቅሊም ለትሰጀለ ጀራይም፣ ዐገብ ወብቆት ተራፊክ ወመሻክሉ ሐብሬ እብ ተፍሲር ለቀደማ ሌተናል ኮሎኔል ግርማይ፣ ሸዐብ አምን ደውለቱ እግል ለአድምን ዛህረት ጀራይም ዔብ እግል ልበል አትፋቀደ። እት ለሐልፈ ሰለስ ወርሕ ለጀረ ብቆት ዐረባት 17 ሞት፣ ዝያድ 200 ጅረሕ ወዝያድ 4 ሚልዮን ደማር ዲብ መምተለካት ክም ጀረ እንደ ሸርሐ፣ እትሊ መጃል እሊ ፈዛዐት እግል ትትወቀል እግል ልግበእ ለወጅብ መጠንቃቅ ለረከዘ ሽቅል ትሩድ ክም ለአትሐዘ አፍሀማ። ሙደራእ ለምዴርያት ወቃእዲን ራብዓይ ወካልኣይ መርከዝ ፖሊስ እብ ተረቶም፣ መሻረከት ስካን ዲብ ሐሸሞት አምን ድዋር ወለገብእ ጀራይም ወምጅርሚን ዲብ ሐበሮት ዶሮም እግል ልትወቀል አትፋቀደው። መሻርከት እብ ጀሀቶም፣ ሰሚናር ምህም ሰበት ቱ እግል ለአተላሌ፣ ኪደት ቃኑን እብ ሰዋጌን ዐጀላት እግል ልትከራዕ፣ ፖሊስ ተራፊክ መራቀበቱ እግል ለአተርድ፣ ክምሰልሁማ እግል ምጅርሚን ለትገብእ ቀራመት ለትሰይሕ እግል ትግባእ ትፋነው። ፖሊስ አቅሊም ምግብ ዲብ 121 መርከዝ ፖሊስ ወ ንቅጠት እንደ ትወዘዐ፣ ምስል ሸዐብ እንደ ተዓወና ወራታቱ ሰርግል። ነሐምደኪ መንሱር ዕስማን። ዲብ አለቡ ምዴርየት ሀይኮተ ለሀላ መክዘን ብሩድ ዲብ ሐርስ መአሰሰት ዘሪእ ወእንሱስ ጋሽ በርከ ለአፈሬ እተይ ሐርስ እግል ልትሐፈዝ ፍገሪት ዐባይ ወደ ክም ሀላ ተሐበራ። መማቅርሓይ ሽቁል ናይለ መአሰሰት መሀንድስ ሳልሕ ሓምድ እግል ኤሪና ዲብ ሀበየ ሐብሬ፣ መክዘን ብሩድ አለቡ ክፈል ናይለ ዲብ አቅሊም ጋሽ በርከ ለሀላ ሰናዐት ሐርስ ዲብ ገብእ፣ ዲብ ሐርስ መአሰሰት አዝርአት ወእንሱስ ለፈሬ እተይ ሐርስ እብ ፍንቱይ ህዬ ዲብ ሸሪካት ባናቶም ወአፍህምቦል ለአዳላት ሰልሰስ ክምሰል ትትሐፈድ እንደ ወዳ፣ ደማነት ለቡ ፈርያት ክምሰል ለአዳለ አፍሀማ። ለመአሰሰት 2000 ቶን ለልትዋገም ፈርያት ሐርስ ናይ ሕፍዘት መቅደረት ክምሰል በ ወአስክ እላ ዲብ 25 ዲግሪ ሰንቲግሬድ ምን ተሐት ባሕ ዲባ ህሌት በራደት እግል ተሀብ ክምሰል ቀድር እንደ ሸርሐ፣ ፈርያት ሐርስ ወእንታጅ ዓሳ ወእንሱስ እንደ ትከበታ ደማነት ለተህይብ ገበይ እበ ለሐፍዝ ክምሰል ሀላ ወዲብ መንፈዐት እግል ልውዓል ሰበት ቀድር ህዬ ሐረስቶት እብ ዋጅብ እግል ልትናፍዖ እቡ ተሐሰባ። ዲበ መአሰሰት ለሸቁ አንፋር እብ ጀሀቶም፣ መክዘን ብሩድ አለቡ ዲብ ረአስ ፈርያት ሐርስ እንዴ ትከበተ ናይ ሕፍዘት ሽቅሉ፣ ሸባብ ናይ ምህነት መቅደረቶም ለልዓቡ ዲቡ ወተጃርብ ለነስኦ ምኑ መጃል ካልእ ክምሰል ሀለ ሐቆለ ሸርሐው፣ ሐረስቶት ለበክት እግል ልትናፍዖ እቡ ተሐሰበው። ዲብ ምዴርየት ስነይ ዲብ ክፍለት ሰነት 2025 እብ መባደረት ምጅተማዕ ፈድላት ባና ረውዳት አብካት ምህሮ ጀኒት ክምሰል ፋትሐ ተሐበራ። ሙሽርፈት ረውዳት ዲበ ምዴርየት አሰይዳ ሰናይት ረዘኔ ዐደድ መአሰሳት ምን 10 ዲብ 18 ምን ዋትቃላ መሻረከት ህዬ ዲብ ሐድ 3000 ዓብየት ክምሰል ህሌት እንደ ሐበረት፣ ስካን መዲነት ስነይ ዲብ ብንየት ሐምስ መአሰሰት ተዕሊም ለወደው ዶር ሐመደት። እት ብሩርመ ዲብ ዳሳት ምንመ ገብእ ከደማት ልትሀየብ ክምሰል ሀላ እንዴ ሐበረት ህዬ፣ ዲብ መዳርስ ታርፍ ለሀላ ብንየት ዘሪበት ሰበት ኢተመ እዳራት ደዋይሕ መሻረከተን እግል ልዋቀል አትፋኔት። ሙሽርፈት ረውዳት አሰይዳ ሰናይት ረዘኒ ዲብ ደንጎባ፣ ረውዳት ተጠውር ገሮብ ወዐቅል አጀኒት እግል ልትአከድ ዶር ምህም ክምሰልቡ እንዴ ሐበረት፣ ዋልዴን ወእዳራት ደዋይሕ መትናፋዕ ናይ እለን መአሰሳት እለን እንዴ ፈህመው፣ ምጅተማዕ ብዋጅብ ክምሰል ልትናፋዕ እቡ እግል ሊደው ተሐሰበት። ሙደርሳት እብ ጀሀተን፣ መትአንባት ናይላ መአሰሳት ለጸንሐ መሻክል ክምሰል አርሃ እንዴ ሐበረያ፣ እግል አንሳትመ በክት ሽቁል ክምሰል ከልቀ ሸርሐያ። ደረሳ መዳርስ መድረሰት ፈንየት ዊና ናቅፋ ወሐጋት፣ ምስል መክተብ መሕበር ወጠን ሸባብ ወደረሰ ምዴርየት ናቅፋ እንዴ ተዓወነው፣ ዲብ አካናት ተእሪክ ጀብሀት ድማናይት ናቅፋ ፈራሰት ለትርኤት ዲቡ መሳክብ ተእሪክ ወበርናምጅ ዋርሳ ለአትከምክም ዝያረት ነዘመው። መስኡል መሕበር ወጠን ሸባብ ወደረሰ ምዴርየት ናቅፋ አሰይድ አሕመድ ዒሳ ዲብ ለአስመዐ ከሊመት፣ ደረሰ ተእሪኮም እግል ለአምሮ ወዲ ምን አግደ ሀደፍ መሕበር ክምሰልቱ እንዴ ሐበራ፣ እት መደት ንዳል ሕርየት ተእሪክ ለሰጀለ ዲቡ አካናት ብጽሐት ተእሪክነ ምን ቅሩብ እግል ነአምር ክምሰል ሰዴና አብርሃ። ቃይድ መርከዝ ፖሊስ ምዴርየት ናቅፋ ምናድል ገዲም ካፕቴን መብራህቱ የማነ እብ ጀህቱ፣ መሻረከት እበ ክሱስ ለድዋር ወዲቡ ለአሻቀ መስተንክር ፈራሰት እብ ዓመት ክምሰልሁመ ዓም ገበይ ጽብጣት ወአቂሞት ለጀብሀት ለከስስ ወዲብ ንዳል ለአትዳፍዕ እስትሽሃድ እበ ከስስ ተውዴሕ ፋይሕ ሀባ። ካፕቴን መብራህቱ እንዴ አትላ፣ እብ እስትሽሃድ ለተአከደት ወትረከበት ወለደመነት ሕርየት እግል ዲመ እግል ትትሐፈዝ፣ ሸባብ ደረሰ ተእሪክ ወሰዋልፍ ምጅተምዖም እብ ዋጅብ እግል ለአምሮ ወእንዴ ትነዘመው ዲብ አካናት ተእሪክ ዝያረት እግል ሊደው ክምሰልሁመ ለትሐፈዘ መራሕል ክቡድ እግል ልፍሀሞ ፋና። መሻርከት እብ ጀህቶም እሊ ለመስል በርናምጅ ክል ዶል እብ ዓመት እግል ሸባብ ህዬ ፍንቱይ ሐዞቱ ወቅል ሰበት ተ እብ ገበይ ንዝምት እግል ልግባእ ትፋነው። ዲብ ምዴርየት ባጽዕ እግል መደት ሐምስ ወሬሕ ለአተላላ ወራታት ተዕሊም፣ ዓዳት ወርያደት ለአትከምክም ሳምን መዳርስ ዲብ ዮም 15 አፕሪል እብ ገማለት ተመት። መስኡል ዓዳት፣ ርያደት ወዓፍየት እስታዝ ከሰተ ገብረሚካኤል ዲበ ለሀበየ ሐብሬ፣ ምን 14 መድረሰት ለአትወከለው ዝያድ 600 ደረሳይ ለሻረከው ዲቡ መጃጋር እምር ዓም ለትረአ ዲቡ በርናምጅ ክምሰል ዐለ አብርሃ። ለሳምን ምስል ድሩስ አካዳሚ ለገይስ ፈሀም ደረሰ እግል ልትወቀል ዶር ዐቢ ክምሰል በ ለሐበረ መስኡል መዳርስ ምዴርየት ባጽዕ እስታዝ እስማዒል ሳልሕ እብ ጀህቱ፣ ዲበ መጽእ ወክድ ዝያድ እግል ልውሳዕ ለቡተ ደማነት ሸርሐ። ዲብ ፈርዕ ምህሮ መስኡል ውሕደት ዓዳት ወርያደት ወዓፍየት እስታዝ መሐመድ ዐብደለ እብ ጀህቱ፣ አግደ ሀደፍ ለበርናምጅ ደረሰ ምን ኬን አካደምያይ ድሩሶም መውህበቶም ወመቅደረቶም እግል ለአምሮ፣ ክምሰልሁመ ሰዋልፍ ወጠን ወዓዳት እግል ልውረሶ ክምሰልቱ አፍሀመ። ዲብ ደንጎባ እብ ብሕታ ወደረጀት መዳርስ ለተዐወተው ጀዋእዝ ተሀየበው። ከሓይሳም ወሓይሳት መታቅብለትና አስክ እለ አክባር ቀበት ዐድ ቱ እሉ ቀደምና፣ ሐቆለ መትዐደይት ዲብ አክባር ካርጅ። ዴሽ ዩክሬን ዮም ጽብሕ ምድር 16 አፕሪል ዲብ ዩክሬን እበ ወደዩ ህጁም ሚሳይላት ወድሮናት ናይ አዳም ወማል ከሳር ክምሰል አጅራ ሐበራ። ለዲብ ለበዝሕ መዳይን ለገብአ ህጁማት ምን ልውሕድ 16 ነፈር ክምሰል ቀተለው እቱ ወዝያድ 100 ክምሰል ጃርሐው፣ ዲብ ዐስከርያይት ብንየት ተሕትየት ወመሳኔዕ ጣቀት ህዬ ደማር ክብድት ክምሰል ጀሬትመ አትአመራ። ዴሽ ሩስያ ዲብ እሊ ህጁም እሊ ዝያድ 600 ድሮን ወ20 ባሊስቲክ ሚሳይል ክምሰል ትናፈዓመ አትአመራ። ዩክሬን እብ መናሰበት በዐል ፋዛጋ ለአትበጽሐ ናይ ዶል እትፋቅ አብጠሮት ዘበጥ ክምሰል ኬደት ለሸኬት ሕኩመት ሩስያ፣ ዲበ ደውለት ለወዴቱ ህጁማት ክምሰል ተአፋይሑ ሐበረት። ምን ሰነት 2022 እንደ አንበታ አስክ እለ ለአተላሌ ለሀለ ሐርብ ዩክሬን፣ ዲበ ደውለት ሐድ 600 ቢልዮን ዶላር ለትትዋገም ከሳር ወብንየት ተሕትየት ወእቅትሳድ ክምሰል ጀሬትመ ተቃሪር ለአፍህም። ዲብ አወላይ ርቡዕ ናይ ሰነት 2026 ዓም ወጠንያይ እተይ ጀምሁርየት ቻይና ምስል ናይ ሰነት 2025 ዲብ ልትርኤ እብ ሐድ 5 ምእታይት ክምሰል ዐባ ተሐበራ። እብ አሳስ ተቃሪር ዐደድ ተስዲር እብ 20 ምእታይት፣ ዐደድ እተይ ህዬ እብ ዝያድ 28 ምእታይት ክምሰል ወቀለ እሙር ሀላ። ቻይና ምስል ድወል ግብለታይ ምፍጋር ጸሓይ ኤስያ ወእትሓድ ኦሮፓ ለወዴቱ መትባዳል ተጃረት ዲብ ዐቦት ዓም እተየ ዶር ክምሰል ወዳመ ትሸርሐ። እሊ ዲብ ሐልፈው ሰለስ ወሬሕ ስጁል ለሀላ መትቀዳም እቅትሳድ ቻይና፣ ዲብ እለ ሰነት እለ እክልአይ ዐደድ እግል ልዕበ ክምሰል ቀድር ለልርኤ ክምሰልቱ ሰብ መቅደረት ወግም ለሀይቦ። ቻይና እቅትሳዳ እግል ትጠውር፣ ክስአት ረአስማል ናይ ከርስ እብ ጅንስ ወብዝሐ ክምሰል ተአወስዑ እንዴ ሐበረት፣ እቅትሳድ ናይ ብዝሓት ድወል እብ ሰበብላ ዲብ መንጠቀት ምግባይ ምፍጋር ጸሓይ ክልቅት ለህሌት ኢመስኩበት አምን ወዐስከርየት ዲብ መሻክል እግል ልእቴ እንቡት ክምሰል ሀላመ ልትሐበር። አውስትራልያ ምስል ድወል ኤስያ ላባቱ መጃል ጣቀት ዲብ ለረከዘ ዕላቃት እግል ተአውሴዕ ክምሰል ከድም አትአመረት። እሊ ለትሐበረ አውስትራልያ ወማሌዥያ ዮም 16 አፕሪል ዲብ መጃል ጣቀት ወአብዕድ ዲብ መሰዳዳይ ለረከዘ እትፋቅ ዲበ ወደ ዲብ መናሰበት ቱ። እሊ ሜርሐት ወውዘራእ ክልኤ ለደውለት ዲብ ማሌዝያ ለወደው እትፋቅ፣ ማሌዝያ እግል አውስትራልያ ዲባ ከደማት ብትሮል እግል ትሻርክ ምስላ ወአውስትራልያ ህዬ ዲብ ነዲ ዐደድ ጋዝ ጠቢዐት እግል ተዓቤ ለለአቀድር ቱ። ሐድ 13 ምእታይት ጠለባት ብትሮል አውስትራልያ ምን ማሌዝያ ገብእ ዲብ ሀላ፣ ማሌዝያ ምና ትዛበዩ ጋዝ ጠቢዐት ህዬ 75 ምእታይት ምን አውስትራልያ ክምሰልቱ ተቃሪር ለአፍህም። አውስትራልያ ቀደም እላ ምስል ሲንጋፖር ወብሩነይ እሊ ለሸብህ እትፋቅ ክምሰል ወዴትመ ልዘከር። ከሓይሳም ወሓይሳት መታቅብላትና አክባር እንዳ አትመምና እንደ ኢንሳራሕ አርእስ አክባር እንደ ጠቀምና ንሳራሕ ቱ። ቃእድ ፖሊስ አቅሊም ምግብ እግል ስካን ምዴርያት ሰሚናራት ወዳ። ዲብ አለቡ ለሀላ መክዘን ብሩድ ዲብ ሕፍዘት ፈርያት ሐርስ ፍገሪት ዐባይ ወደ ክም ሀላ ትሸርሐ። እት ምዴርየት ስነይ መሻረከት ጀኔት ዲብ ረውዳት ዐቦት ክመ ልኤት ተሐበራ። ዴሽ ሩስያ ዮም ጽብሕ ምድር ዲብ ዩክሬን እበ ወደዩ ህጁም ከሳር አዳም ወማል አጅራ። ቻይና ዲብ ዓም እተያ እብ 5 ምእታይት ክምሰል ዐባ ተአመራ። ወአውስትራልያ ምስል ድወል ኤስያ ዲብ መጃል ጣቀት ለረከዘ ዕላቃት እግል ተአደቅብ እትፋቅ ክምሰል ወዴት ተሐበራ። ከግድም ሓይሳም ወሓይሳት መታቅብላትና ለእግል እለ ሰዓት ዱሉይ ዐለ አክባር ዲብ እለ ታምም ሀላ። ምስል ለተሌ በራምጃትና ወቅት በኪት ንተምኔ።